This episode is sponsored by Injury Lawyers of Illinois. Personal injury and wrongful death attorney. Representation you can count on. ܫܬܝܩܐ ܠܟܝ ܒܪܘܢܝܟܐ، ܨܦܝܝ ܗܘܐ ܐܬܐ ܠܟܝ. ܡܪܝܡ، ܒܝܕܥܝܐ ܝܘܬ ܐܢܐ ܩܗܘܐ ܠܐ ܫܬܝܢ. ܡܢܫܘܝܢ ܟܠ ܥܕܢܐ. It's okay. ܟܡܐ ܫܦܝܪܬ ܠܗ ܐܘܬܟ. ܡܚܘܒܐ ܕܠܐ؟ ܗܝ، ܣܬܘܐ ܡܬܬ ܠܐܟܐ ܚܕܟܡܐ ܩܝܣ̈ܐ. ܗܝ. ܚܙܚ ܐܝܡܢ ܡܝܐ ܐܕܝܠ ܡܬܐ ܩܝܣܐ. ܒܪܘܢܝܟܐ، ܡܢ ܕܗܘ ܝܘܡܐ ܕܥܒܝܪܚ ܓܘ ܕܐܗܐ ܒܝܬܐ، ܐܘܚܟܐ ܛܪܛܘܡܐ ܝܠܗ، ܐܘܚܟܐ ܗܡܙܘܡܐ ܝܠܗ، ܐܘܚܟܐ ܒܙܕܥܐ ܝܠܗ، ܐܡܪܐ mortgage ܠܐ ܡܨܚ ܡܡܛܚ ܠܗ، tax ܠܐ ܡܨܚ ܡܡܛܚ ܠܗ، ܘܡܢܕܝ ܠܐ ܡܨܚ ܡܡܛܚ ܠܗ، ܗܪ ܐܚܟܝ ܗܘܝܐ ܝܠܗ ܛܪܛܘܡܐ. ܝܥܢܝ ܐܢܐ ܠܐ ܝܘܢ ܡܒܣܡܬܐ ܓܘ ܕܐܗܐ ܒܝܬܐ ܒܪܘܢܝܟܐ، ܗܝܟ ܠܐ ܝܘܢ ܡܒܣܘܡܐ ܓܘ ܕܐܗܐ ܒܝܬܐ، ܚܕܘܬܐ ܠܝܬ ܠܝ ܐܢܐ، ܚܕܘܬܝ ܫܩܝܠܘܗ ܝܠܗ. ܟܠ ܝܘܡ ܐܢܐ ܒܒܟܝܐ ܒܕܡܟܢ. ܠܐ ܡܫܡܥܝ ܠܗܘܢ. ܠܐ ܝܠܗ ܗܘܝܐ، ܠܐ ܝܠܗ ܗܘܝܐ ܡܫܡܥܝ ܠܗܘܢ. ܚܕ ܛܪܛܡܢܐ، ܠܐ ܝܠܗ ܗܝܘܪܝ، ܠܐ ܝܠܗ ܦܪܡܘܝܐ ܩܕ ܐܢܐ ܟܠ ܝܘܡܐ ܡܢ ܝܣܘܪܐ ܓܘ ܒܝܬܢ. ܐܡܪܐ ܐܢܬ ܡܘ ܥܒܕܬ؟ ܐܠ ܚܒܪܗ، ܐܢܬ ܡܘ ܥܒܕܬ؟ ܐܢܐ ܙܘܙ̈ܐ ܡܝܬܢ، ܐܢܬ ܡܘ ܥܒܕܬ؟ ܐܢܐ ܦܠܚܢ، ܐܢܬ ܡܘ ܥܒܕܬ؟ ܠܐ ܝܠܗ ܒܝܕܥܝܐ ܐܢܐ ܟܠ ܝܘܡܐ ܡܢ ܕܐܢܝ ܝܣܘܪ̈ܐ ܓܘ ܕܐܗܐ ܒܝܬܐ ܫܪܫܬܘܢ. ܪܒܐ ܛܪܛܘܡܐ ܝܠܗ، ܪܒܐ ܥܓܘܙܐ ܝܠܗ، ܒܪܘܢܝܟܐ، ܗܠ ܐܟܝ ܡܛܝܬܐ ܝܠܗ ܐܚܪܢܐ. ܗܡܢ ܩܬܟܝ ܠܐ ܓܘܪܚ ܥܪܒܝܐ، ܓܘܪ ܡܢܕܝ ܕܝܢ. ܡܢܕܪܫ ܐܡܪܚ ܚܕ ܚܒܪܐ، ܠܐ ܬܢܝܬ ܐܗܐ ܚܒܪܐ. ܕܘܠܗ، ܥܠ ܡܘܕܝ ܝܘܡܐ ܝܘܬ؟ ܠܐ ܬܢܝܬ ܐܗܐ ܚܒܪܐ، ܗܐ. ܟܠ ܝܘܡܐ ܥܓܘܙܐ. ܐܬܘܪܝܐ ܝܠܗ، ܠܐ ܝܠܗ ܥܪܒܝܐ. ܓܘ ܟܠ ܡܠܬ ܐܝܬܢ ܛܪܛܡܢ̈ܐ، ܓܘ ܟܠ ܐܬܪ̈ܘܬܐ ܐܝܬܢ. ܩܡܘ ܣܘܪܝܐ ܕܝܢ ܐܝܪܢ ܠܝܬܢ ܛܪܛܡܢ̈ܐ، ܠܝܬܢ ܦܠܫ̈ܐ، ܠܝܬܢ ܡܚܝܢ̈ܐ، ܠܝܬܢ ܫܬܝܢ̈ܐ، ܠܝܬܢ ܩܘܡܪܟܝ̈ܐ، ܟܠ ܡܢܕܝ ܐܝܬܢ. ܗܠܐ ܐܕܝܐ ܐܕܝܘܡ ܫܘܪܝܐ ܝܠܗ ܚܕ برنامج ܐܚܪܬܐ. ܟܠ ܒܪܫܐ ܒܐܬܝܐ ܝܠܗ، ܒܐܟܠܐ ܝܠܗ، ܒܫܬܝܐ ܝܠܗ، ܒܚܝܦܐ ܝܠܗ، ܒܪܚܫܐ ܝܠܗ، ܗܠ ܬܪܝ ܬܠܬܐ ܡܘܪܫܐ، ܠܐ ܝܘܢ ܒܝܕܥܝܐ ܐܝܟܐ ܒܪܚܫܐ ܝܠܗ، ܟܣ ܫܒܐ، ܟܣ ܕܐ، ܟܣ ܕܒܐ، ܡܢ ܚܒܪ̈ܘܬܗ. ܐܢܬ ܝܘܬ ܝܬܝܒܬܐ ܥܠ ܕܐܗܐ ܓܘ ܕܐܗܐ ܒܝܬܐ. ܡܘܕܝ، ܬܠܬܐ ܝܣܘܪ̈ܐ ܐܝܬ ܠܝ ܒܪܘܢܝܟܐ، ܡܘܕܝ، ܡܐ ܒܚܡܝ ܠܝ؟ ܠܐ ܫܘܠܐ، ܠܐ ܦܘܠܚܢܐ، ܠܐ ܚܝܘܬܐ، ܡܘܕܝ ܝܠܗ ܒܬܪ ܕܝܪܢ ܒܝܬܐ ܕܡܡܐ ܕܝ، ܡܡܐ ܕܝ ܩܕ ܒܚܡܝ. ܐܚ ܡܪܝܡ. ܡܘ ܬܢܝ؟ ܕܪܕܝ ܪܒܐ ܝܢܐ ܒܪܘܢܝܟܐ، ܪܒܐ ܝܢܐ ܕܪܕܝ ܒܝܠܐ، ܪܒܐ. ܗܝܟ ܠܐ ܝܘܢ ܚܕܝܬܐ ܓܘ ܕܐܗܐ ܓܒܪܝ، ܗܝܟ ܠܐ ܝܘܢ ܚܕܝܬܐ. ܒܚܙܝܐ ܝܘܢ. ܠܐ، ܠܐ، ܐܘܦ ܕܐܗܐ ܒܝܬܟܝ ܠܐ ܚܕܝ ܠܗ ܚܬܐ. ܗܝܟ ܠܐ ܚܕܝ ܠܝ، ܝܥܢܝ ܟܠ ܚܕ ܡܢܕܝ ܫܦܝܪܐ، ܗܕܟܐ ܡܢ ܦܘܩܩܝ ܡܘܝܘ ܠܗ ܒܪܘܢܝܟܐ، ܡܢ ܦܘܩܩܝ ܡܘܝܘ ܠܗ. ܡܪܝܡ، ܡܪܝܡ. ܬܐ ܐܕܝܠ، ܬܐ ܠܐܟܐ. ܒܪܘܢܝܟܐ ܠܐܟܐ ܝܠܗ، ܕܐܟܝ ܝܬ؟ ܨܦܝܝ، ܕܐܟܝ ܝܬ؟ ܒܫܝܢܐ. ܕܐܟܝ ܝܬ؟ ܒܩܘܪܐ ܠܟܝܦܘܟ. Good. ܦܩܕ. ܡܪܝܡ ܕܐܟܝ؟ ܨܦܝܝ ܐܕܝܠ، ܒܫܝܢܐ ܐܬܝܬ. ܒܫܝܢܐ ܓܢܘ، ܒܣ ܡܘܕܝ furniture ܕܝܗ ܚܬܐ. ܪܒܐ ܫܦܝܪܐ ܝܢܐ، ܗܪ ܝܠܗ ܛܪܛܘܡܐ. ܗܐ، ܪܒܐ ܫܦܝܪܐ ܝܢܐ. ܗܐ، ܕܐܟܝ ܝܬܘܢ؟ ܝܡܟܝ ܕܐܟܝ ܝܠܗ؟ ܪܒܐ ܨܦܝܝ. ܡܡܐ؟ ܪܒܐ ܨܦܝܝ، ܪܒܐ ܨܦܝܝ. ܥܠ ܦܦܐ ܩܡ ܠܐ ܕܒܩܘܪܐ؟ ܗܐ، ܦܦܐ ܕܗܠ ܚܪܟܐ ܝܠܗ. Okay، okay. ܩܡ ܠܐ ܐܬܝ ܠܗ ܡܢܟܝ؟ ܐܚܪܢܐ. ܐܚܪܢܐ ܡܘܕܝ؟ ܚܪܬܐ ܒܬ ܐܬܝ ܚܕ ܝܘܡܐ ܐܚܪܢܐ. Okay. ܚܕ ܥܕܢܐ ܐܚܪܬܐ. ܩܡܘ ܠܐ، ܩܡܘ ܠܐ، ܐܬܝ ܒܫܝܢܐ ܠܥܝܢܐ. ܐܝܡܢ ܒܥܝ. ܗܘܐ ܒܪܝܟܐ ܒܝܬܘܟܘܢ. ܒܣܡܬܐ ܪܒܐ. ܪܒܐ ܫܦܝܪܬܐ ܣܘܩܠܬܘܢ ܠܗ ܡܪܝܡ. ܗܐ، ܗܐ، ܗܡܢ، ܗܐ، ܐܘܦ ܐܢܐ ܡܚܘܒܢ ܟܠ ܡܢܕܝ ܒܣܡܐ ܓܢܗ. ܡܚܘܒܐ ܕܟܠ ܡܢܕܝ. ܗܐ، ܗܠܒܬ، ܗܡܢ. Okay. ܟܠ ܡܢܕܝ ܫܦܝܪܐ ܝܠܗ. ܗܐ. ܫܬܝ ܠܘܟܘܢ ܩܗܘܐ؟ ܐܝܢܐ ܐܢܐ ܒܝܕܥܝܐ ܝܘܢ ܩܕ ܐܢܬ ܠܐ ܫܬܝܬ ܩܗܘܐ، ܠܐ؟ ܗܐ. ܡܢܫܝ ܠܟܝ ܡܪܝܡ، ܐܗܐ. ܡܢܫܘܝܐ ܝܘܢ ܐܕܝܠ. ܣܒܘܬܐ ܝܠܗ. ܗܘܫ ܠܐ ܬܫܒܝܩܐ ܒܝܝ. ܠܐ، ܗܡܢ ܪܒܐ. It's okay. ܐܢܐ ܕܟܪܝ ܩܕ ܐܝܬ ܠܝ ܚܕ برنامج ܒܬ ܐܙܠܢ ܘܚܪܬܐ ܒܬ ܐܬܝܢ. ܗܝ. ܠܐ، okay. ܗܝ، ܗܝ. It's okay ܐܕܝܠ. ܚܙܢܐ. ܚܬܝ، ܐܬܝܬ ܗܡܫܐ ܒܫܝܢܐ ܠܥܝܢܝ، ܝܐ ܒܫܠܡܐ ܒܝܬܐ ܪܒܐ. ܐܝ ܗܝܟ ܠܐ ܝܠܗ ܚܘܫ. Bye bye. Bye bye. ܐܙܠܢ ܡܦܫܛܢܐ. ܚܫ ܠܗ؟ ܚܫ ܠܗ ܗܝ، ܒܪܘܢܝܟܐ. ܡܪܝܡ، ܚܙܚ ܐܢܐ ܒܪܓܫܐ ܝܘܢ ܩܕ ܐܝܐ ܚܬܟܝ ܪܒܐ ܩܪܪܘܬܐ ܡܚܙܘܝܐ ܝܠܗ ܡܢܝ. ܫܘܪܫܝܬܐ ܗܘܐ ܚܕ ܡܢܕܝ ܬܘܐ ܠܗ ܒܪܚܫܐ ܗܘܐ، ܐܢܬ ܕܐ ܐܘܚܟܐ ܗܕܟܐ حساس ܝܘܬ ܩܐ ܕܐܢܝ ܡܢܕܝܢ̈ܐ. حساس ܝܘܢ؟ حساس ܝܘܢ؟ ܠܐ، ܠܐ، ܡܓܕ ܐܢܐ ܗܡܙܘܡܐ ܝܘܢ. ܙܐ ܐܢܐ ܡܢ ܫܪܝܬܐ ܝܕܥܢ ܗܘܐ ܠܐ ܝܕܥܢ. ܝܥܢܝ ܐܝܬ ܠܝ ܚܕ ܪܓܫܬܐ ܩܕ ܗܡܫܐ ܠܐ ܝܠܗ ܡܘܚܒܬܐ ܩܐ ܕܝܝ. ܘܓܢܝܐ ܐܚܟܝ ܝܠܗ. ܩܡܘ ܓܢܝܐ ܝܠܗ ܐܕܝܠ؟ ܣܒܒ ܐܢܐ ܒܪܓܫܐ ܝܘܢ ܩܕ ܐܢܬ ܗܡܫܐ ܪܙܐ ܕܝܢ ܦܠܘܛܐ ܝܘܬ ܩܡ ܬܪܥܐ، ܪܙܐ ܠܐ ܝܠܗ ܗܕܟܐ، ܠܐ ܝܠܗ ܗܕܟܐ، ܠܐ، ܡܐ ܐܡܪܐ؟ ܡܐ ܐܡܪܐ؟ ܐܢܐ ܕܘ ܒܩܘܪܐ ܡܢܟܝ. ܠܐ، ܠܐ ܝܠܗ ܕܘܙ ܐܗܐ ܡܢܕܝ، ܚܠܛܐ ܦܘܪܡܝܬ. ܠܐ ܝܠܗ، ܐܢܐ ܚܬܝ ܠܐ ܝܠܗ ܐܡܝܪܬܐ ܩܐ ܕܝܘܟ ܠܐ ܝܠܗ ܡܚܘܒܐ. ܐܢܬ ܓܢܘܟ ܒܚܫܒܬ ܩܐ ܕܝܘܟ ܠܐ ܝܠܗ ܡܚܘܒܐ. ܚܬܝ ܪܒܐ ܕܐ ܩܐ ܕܝܘܟ ܒܥܝܐ ܝܠܗ، ܪܒܐ ܕܐ ܐܝܩܪܐ ܡܘܬܝܬܐ ܝܠܗ ܩܬܘܟ. ܡܒܝܘܢܐ ܝܠܗ، ܡܒܝܘܢܐ ܝܠܗ. ܗܝ، ܩܡܘ ܡܘ ܝܠܗ ܥܒܝܕܬܐ؟ ܡܠܘܦܐ ܝܠܗ؟ ܐܝ، ܡܢܕܪܫ ܐܡܝܪܘܟ ܐܗܐ ܚܒܪܐ. ܡܪܝܡ، ܚܙܝ، ܐܢܐ ܗܘ ܝܘܡܐ ܐܢܫܐ ܐܡܪܐ ܝܘܢ، ܘܪܒܐ ܪܒܐ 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 ܓܠܝܬܐ ܝܗܘܐ ܩܕ ܚܬܟܝ ܐܝܟܐ ܕܒܪܚܫܐ ܝܠܗ ܗܡܙܘܡܐ ܝܠܗ ܒܘܬ ܐܣܘܪܐ ܕܝܢ، ܒܘܬ relationship ܕܝܢ ܩܕ ܝܠܗ ܚܪܒܐ. ܐܢܐ ܐܢܫܐ ܕܓܘܠܢ ܩܬܘܟ. ܩܐ ܐܢܫܐ، it's okay، ܐܘܦ ܡܢ ܦܪܫܝ، ܠܐ ܝܠܗ ܡܢܬܘܝܐ ܚܕ ܡܢ ܕܗܘ ܐܚܪܢܐ. ܢܟܦܐ ܗܘܐ ܠܓܢܗ. ܐܢܫܐ ܡܨܐ ܥܒܪ ܓܘ ܚܝܘܬܗ، ܡܨܬ ܐܢܬ ܐܡܪܬ ܡܘ ܥܒܕܬ ܡܘ ܠܐ ܥܒܕܬ، ܒܐܟܠܐ ܠܟ ܐܟܠܐ ܘܒܪܦܐ ܠܟ. ܐܢܬ ܚܝܫܬ ܡܘܫܡܥܬ ܥܠ ܐܢܫ̈ܐ، ܒܠܟܐ ܐܢܫ̈ܐ ܕܓܘܠܢ. ܩܡܘ ܕܓܠܝ؟ ܐܢܫ̈ܐ ܕܓܘܠܢ. ܘܩܡܘ ܡܦܠܚܝ ܫܡܗ ܐܚܟܝ ܐܝܢ؟ ܩܡܘ ܠܐ ܐܢܫ̈ܐ ܐܚܪ̈ܢܐ؟ ܒܥܝ ܚܒܛܝ ܠܗ ܒܝܠܘܟܘܢ. ܩܡܘ ܒܝܠܢ ܡܢ ܐܝܡܢ ܝܠܗ ܨܦܝܬܐ؟ ܐܢܐ ܩܕܡܝܬܐ ܗܝܟ ܠܐ ܗܡܙܡܢ ܒܘܬ ܚܝܘܬܐ ܕܝܢ ܟܣ ܚܬܝ، ܟܣ ܒܒܝ ܘܟܣ ܝܡܝ. ܐܕܝܐ ܬܪܝ، ܐܘܦܢ ܗܘܝܢ ܗܡܙܡܢ 100 ܓܘ 100. ܐܘܦܢ ܗܡܙܡܢ ܟܣ ܚܬܝ، ܚܬܐ ܕܝܝ ܠܐ ܙܐ ܗܡܙܡܐ ܟܣ ܐܢܫ̈ܐ. ܐܢܐ ܐܢܫ̈ܐ ܩܐ ܕܝܘܟ ܐܡܝܪܐ، ܡܐ ܩܐ ܕܝܘܟ ܐܡܝܪܐ ܝܡܘܟ؟ ܝܡܝ ܗܝܟ ܠܐ ܝܠܗ. ܝܡܘܟ ܐܡܝܪܬܘܟ ܝܠܗ. ܗܐ، ܒܪܚܡܝܬܘܟ ܩܕ ܗܡܙܘܡ ܠܗ، ܗܡܙܘܡ ܠܗ، ܗܡܙܘܡ ܠܗ، ܚܘܛܐ ܚܪܒܫܐ ܠܘܟܘܢ. ܠܐ، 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 ܚܬܐ ܝܛܢ ܝܡܘܟ ܪܒܐ ܨܦܝܝ. ܗܐ، ܡܚܢܐ ܝܛܢ ܝܡܘܟ. ܪܙܐ ܕܒܝܬܐ، ܝܢ سر، ܝܢ secret ܠܐܟܐ، ܝܠܗ ܚܕ ܡܢܕܝ ܒܘܫ ܐܢܢܩܝܐ ܓܘ ܚܝܘܬܐ ܕܙܘܓܐ. ܐܢ ܝܢܐ ܒܒܐ ܝܡܐ، ܚܒܪܐ ܚܒܪܬܐ، ܓܘܪܐ ܒܟܬܐ. ܗܝܟ ܥܕܢܐ، ܗܝܟ ܥܕܢܐ، ܗܘ ܚܪܒܐ ܕܒܝܠܘܟܘܢ ܗܩܝܬܘܢ ܠܗ ܩܐ ܐܢܫ̈ܐ. ܣܒܒ ܐܘܦ ܐܢ ܩܘܪܒܐ ܟܣܠܘܟܘܢ ܒܬ ܫܩܠܝ ܗܝ ܓܫܩܬܐ، ܡܨܚ ܐܡܪܚ ܠܐ ܝܠܗ ܨܦܝܝ ܥܠܘܟܘܢ. ܘܚܪܬܐ ܐܝܡܢ ܒܕܝܪܐ ܝܬܘܢ ܐܝܟ ܙܘܓܐ ܒܚܦܨܠܗ ܫܦܝܪܐ، ܐܢ ܐܢܫ̈ܐ ܕܗܘܩܝ ܝܬܘܢ ܩܕܡܝܬܐ ܒܬ ܬܟܪܝ ܐܢ ܥܣܩܘܝܬ̈ܐ ܕܥܒܝܪܐ ܝܢܐ ܥܠܘܟܘܢ. ܩܐ ܒܘܬ ܗܕܟ ܠܐ ܟܠ ܡܢܕܝ ܐܬܐ ܥܠ ܡܪܐ. ܠܐ ܟܠ ܡܢܕܝ ܩܘܡ ܓܘ ܚܝܘܬܐ ܓܪܓ ܦܫܩܚ ܠܗ ܘܦܪܣܚ ܠܗ ܒܝܠ ܕܚܒܪ̈ܘܬܐ، ܝܕܥܢ̈ܐ، ܐܘܦ ܐܢ ܝܢܐ ܒܒܐ، ܝܡܐ، ܚܬܐ، ܐܚܘܢܐ، ܚܬ، ܡܢܝ ܕܗܘܐ. ܓܪܓ ܚܡܚ ܚܕ ܡܢܕܝ ܙܥܘܪܐ ܒܝܠ ܕܓܘܪܐ ܒܟܬܐ، ܩܕ ܡܘܕܝ؟ ܡܟܡܠ ܠܗ ܚܝܘܬܢ. ܘܠܐ ܡܢܗܪܝ ܒܪܝܫܢ، ܗܐ. ܣܙܓܘܪܢ ܡܢܘܟ ܥܕܝܠ، ܐܢܐ ܐܕܝܘܡ ܚܠܛ ܠܝ ܗܠܒܬ ܪܒܐ ܡܢ ܪܙܐ ܕܚܝܘܬܐ ܕܝܝ ܘܥܕܝܠ ܐܡܝܪܐ ܠܝ ܩܐ ܚܬܝ، ܐܘܦ ܚܬܝ ܚܕ ܒܣܗܡܐ ܕܓܢܗ ܚܠܛܬܐ ܗܘܐ ܩܕ ܚܫܬܐ ܗܘܐ ܐܢܐ ܡܢܕܝܢ̈ܐ ܐܡܝܪܬܐ ܗܘܐ ܩܐ ܦܪܨܘܦܐ ܐܚܪܢܐ. ܒܐܗܐ ܐܘܪܚܐ ܒܪܐ ܠܗ ܚܕ ܕܘܪܫܐ ܒܝܠܝ ܘܒܝܠ ܥܕܝܠ، ܗܪ ܒܗܝ ܥܕܢܐ ܓܫܩܬܐ ܕܚܬܝ ܥܠ ܥܕܝܠ ܫܘܚܠܦܬܐ ܝܠܗ. ܐܘܦ ܐܢ ܥܕܝܠ ܐܝܬ ܠܗ ܨܦܝܘܝܬ̈ܐ، ܡܢ ܣܒܒ ܐܢܐ ܚܕܟܡܐ ܡܢ ܥܣܩܘܝܬ̈ܐ ܕܚܝܘܬܢ ܩܬܗ ܗܘܓܝܬܢ ܘܐܡܝܪܬܢ، ܓܫܩܬܗ ܥܠ ܥܕܝܠ ܫܘܚܠܦܬܐ ܝܠܗ. ܐܗܐ ܡܢܕܝ ܠܐ ܝܠܗ ܫܦܝܪܐ ܘܠܐ ܝܠܗ ܨܦܝܝ. ܐܢܢܩܝܬܐ ܝܠܗ ܓܘ ܓܘܪܐ ܐܢܐ ܡܢܕܝܢ̈ܐ ܚܡܚ ܠܗܘܢ ܚܕ ܪܙܐ ܕܚܝܘܬܐ ܒܝܠܢ، ܘܓܪܒܚ ܫܪܚ ܠܗܘܢ ܐܢܐ ܥܣܩܘܝܬ̈ܐ ܥܡ ܐܘܕܠܐ. ܐܗܐ ܝܗܘܐ ܐܓܪܬܐ ܕܐܕܝܘܡ ܡܢ ܐܓܪ̈ܝܬܐ ܕܡܪܝܡ، ܥܕܝܠ ܘܒܪܘܢܝܟܐ. ܒܪܘܢܝܟܐ. ܚܬܝ ܥܙܝܙܬܝ. ܐܝܬ ܠܗ ܗܡܙܡܢ ܡܢܝ. It's okay.